ହାତୀ ଦେଖି ଯିମା? ହାତୀ ଦେଖି। କେନୁ ହାତୀ ଅଛେ ରେ, କହିଦେ ତ। କେନ୍ତା ଚାବସି କେଁ ହାତୀ? କେନ୍ତା ହାତୀ ଚାବସି, କେନ୍ତା କେଁ? ପୁରା ଏନ୍ତା କରି ଚାବି ଦେସି। ହଁ, ଯିବୁ ନାଇଁ ହାତୀ ପାସ୍କେ। ଆରେ ଗଲେ ହାତୀ ନାଇଁ ବାହାରବାର୍, ବାହାରୁଛନ୍ ହାତୀ ମାନେ। ହେନୁ ଆଉଛନ୍ ହାତୀ ମାନେ, ହେନୁ କେଡ଼େ ହାତୀ ଅଛି। ହଁ, କେଡ଼େ ହାତୀ। କେନ୍ତା ଚାବସି କେଁ ହାତୀ? ପୁରା ଏନ୍ତା ଗାଲେ ଚାବି ଦେସି। କେନ୍କେ ଯିମା? କେନୁ ବାହାରିଛନ୍ ହାତୀ? ଗାଁ ମୁଡ଼େ। କେଡ଼େ ହାତୀ ପୁରା। ହଁ, ଖାଲି ଚାମି ବୋଲୁଛି, ଚାମି ବୋଲୁଛି। ହଁ, ଶୁନ୍ ତ, ତୁଇ ବସ୍ ତ, ଶୁନ୍। ର, ପାନି ଆନି ଯିମା ଯେ, ବସ୍ ଟିକେ, ବସ୍ ଟିକେ ଯିମା। ଶୁନ୍ ତ, ତୋର୍ ବାପାର୍ ନାଁ କାଏଁ ନା କେଁ? ଆଶିଷ। ଆଉ ମା'ର୍ ନାଁ? ଗାୟତ୍ରୀ। ଆଉ ଆଇର୍ ନାଁ କାଏଁ ନା ରେ? ପଙ୍କ। ଆଉ ଦାଦାର୍ ନାଁ? ଦାଦା? ଚୁଲେନ୍। ଆଉ ଇ ଯେନ୍ ଦାଦା ଯେନ୍ ପାଠ ପଢ଼ି ଯାଇଛେ, ଦାଦାର୍ ନାଁ କାଏଁ ନା? ନନକ ଦାଦା। ନନକ ଦାଦାକେ ଖୁଜୁଛୁ ତୁଇ? ହଁ, ନାଇଁ ଖୁଜବାର୍ ତୁଇ। କେଭେ ଖୁଜଲୁ ତୁଇ? ଇଆଡ଼େ ଆ, ପାନି ନେଇ ଯିମା ପରେ। କରି ହଉଛୁ? ଏଇ, ପାଟି ଚୁପ୍। ଚୁପ୍ ଥିବୁ କି ନାଇଁ? ଆ ଦେ, ଆ ଦେ। ଯା ଉତ୍ପାତ ହ ଖାଲି, ଦେଖବୁ କେନ୍ତା ମାର୍ ଦେମି ଯେ। ଯଦି ଉତ୍ପାତ ହେଲୁ କି ନି, ପୁରା ଠାଏ ଠାଏ ମାରମି। ଏ ପେଟେ ଭୁସମି ଚକୁ, କାହିଁ ରାଖା ସେ ଚକୁ କାହିଁ ଗଲା? ଆନ। ଏ ପେଟେ ଭୁସିମି ଦେଖୁ ତାନ। ଉତ୍ପାତ ହେବୁ ଆଉ? ଆନ୍ ଚକୁ ଆନ୍, ଆନ୍ ଦେଖା, ପିଠ ଦେଖା, ପିଠ ଦେଖା। ନାଇଁ, ନାଇଁ କରୋ। ହେନକେ ଯା, ହେନ ଯା। ଉତ୍ପାତ ହେବୁ କେଁ ଆଉ କହ ତ? ତୋତେ ମୁଇଁ ପଚରଉଛେଁ, ଉତ୍ପାତ ହେବୁ କେଁ? ଶୁନ୍ ତ, ଇଆଡ଼େ ଶୁନ୍, ଇଆଡ଼େ। ଏ, ଇଆଡ଼େ ଶୁନ୍। ଉତ୍ପାତ ହେବୁ ଆଉ? ଏ, ଉତ୍ପାତ ହେବୁ କେଁ କହ? କହ, ଉତ୍ପାତ ହେବୁ କେଁ? ଉତ୍ପାତ ହେବୁ? ଇଆଡ଼େ ଦେଖ, ମୋର୍ ଆଡ଼େ, ଛୋଟି। ଆନ୍ ତ ରେ ବାଡ଼ି, ଆନ୍ ତ ରେ ବାଡ଼ି, ଆନ। ଉତ୍ପାତ ବହୁତ ହଉଛୁ ତୁଇ, ବୁଝଲୁ? ଅଟୋ, କେନ୍ତା ପଡ଼ିଗଲୁ, କେନ୍ତା ହେଲା, କେନ୍ତା ହେଲା? ଏ ନିନି, ଆ, ଇନୁ ବସ୍। କୁତକୁତାମି, କୁତକୁତାମି ଆନା। ନାଇଁ ଯିମା? ପାନି ନାଇଁ ଯାଉ କେଁ? ଆ, ଖେଲମା, ବ୍ୟାଟ୍ ବଲ୍ ଖେଲମା, ଆ। ବ୍ୟାଟ୍ ବଲ୍ ଖେଲମା, ଆ। ହଁ, ଇନକେ ଆ। ଖଟକି ଆ, ବ୍ୟାଟ୍ ବଲ୍ ଖେଲମା, ଆ। କାଇଁ ଯାଉଛୁ? ଖଟକେ ଚଢ଼, ଖଟକେ ଚଢ଼। କିଏ ଆଉଛେ ରେ? କିଏ? ପଲା ରେ ମାଉଁ, ପଲା। ରେ କୁକୁର! ଆ କେନ୍ତା ମାରଟେ ଦେମି ଆ, ଯେନ୍ ଉତ୍ପାତ ହଉଛୁ କି ନି, ଆ କେନ୍ତା ମାର ଦେମି ଆ, ଇନକେ ଆ। ଆ। ଏ, ବଡ଼ ମାଙ୍କୁ ପିଟସନ୍ କେଁ? କେନ୍ତା ଉତ୍ପାତ ହଉଛୁ ଦେଖ ଟିକେ। ମୁଡ଼ ବୁଲାବା କିନ୍ଦ୍ରୁ ନ କିନ୍ଦ୍ରୁ ଥାଅ, କେନ୍ତା ମୁଡ଼ ବୁଲାବା ଦେଖବୁ। ପିଟ ନାଇଁ, ନାଇଁ ତ।